ଆଗ ହଁ ମୁଁ କଣ କହୁଥିଲି କି କଣ କହୁଛ କିଛି କହିବା ଦରକାର ନାହିଁ କିଛି କହିବା ଦରକାର ନାହିଁ ଇରେ ରବିବାରକୁ କହିଥିଲ ଦିହି ପରେ ଆସିଥାନ୍ତେ ସଞ୍ଜ ହେଇଗଲାଣି ଏଇଟା ତ କଥା ଆଉ କଣ ରବିବାରକୁ କହିଥିଲ ଆଇଛି ପଇସା କାଢ ଏ ବାଙ୍କ ମୁଁ କଣ ପଇସା ଦେବାକୁ ମନା କରୁଛି ହେଲେ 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 କଣ ହେଲେ କଣ ହେଲେ କଣ କିଛି ବୁଝି ପାରୁନାହାନ୍ତି ଟଙ୍କାଟା ପୁରା ଚୋକାଟ ହେଇପାରିଲେନି ନା ଆଉ କିଛି ଦିନ ସମୟ ଦିଅନ୍ତୁ ଗୋଟାଏ ସେକେଣ୍ଡ ଇରେ ଗୋଟାଏ ସେକେଣ୍ଡ ଆଉ ସମୟ ଦେବି ନା ଗୋଟାଏ ସେକେଣ୍ଡ ସମୟ ଦେବିନି ଏବେ ତୁ ମୋ ସାଙ୍ଗରେ ଚାଲ ମୋ ସାଙ୍ଗରେ ଚାଲ ଆଗ ଆରେ ମୋ ବୋହୁ କୁଆଡେ ନବୁ କୋଠିକି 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 କିରେ ଘଇତା ପଇସା ଆଣିଥିଲା ମାଇ ପଶୁ କଣ ଅସୁବିଧା ପାଠ କରି କଣ ମତେ ଡରେଇ ଦବୁ ମୋ ନାଁ ବାଙ୍କ ବିହାରୀ ଟଙ୍କା କମ ସିଧା ବେଶୀ ଆଉ କାହିଁ ଡେରି କରୁଛୁ ଭିଡା लक्ष्मी छुड़ा तोर साहस है केमिति तबे के तोर साहस तते मो पुलिस आसे निश्चय धरि देबी तते कहितली ना 7 दिन समय दबो पारी 7 दिन पय भाई और किछ समय अछि ता पूर्वरु ए घर लक्ष्मी को तो धरिलो काहे के धरिलो तो तते कहिछि माने मो तते टंका निश्चय देबी सुन जो हाथ रे तू शिक्षा को धरिछु सेई हाथ रे सिक्का पातरो जुत्ता करी तते 100 पहाड़ पिटिबो मां 100 पहाड़ काहे एटा को 1000 पहाड़ पिटिले भी एटा केबे सुझी पाइबनी हां एटा होची गोटे टाउटर एटा को केते क्या करते एटा पूरा बेगे विचार करते सुनो मो बापा को पाई मो तुमको छाड़ी दो हां ताले तुमको नंदा करी तुम मोरे चुनो करी मारी बेकरे जुत्ता हर दे गां रे भुलेई थान ए तो एटा আমি যা করছি আমি ଜଗାନନା ପୁଅକୁ ଟଙ୍କା ଦେଇଥିଲି ବ୍ୟାଙ୍କରେ ବାନ୍ଧିବ ପୁଅ ତ ଦେଲାନି ଝିଅ ଦେଲା ସୁଧ ଦେଲା ମୂଳ ଦେଲା କଳନ୍ତର ଦେଲା ତା ସାଙ୍ଗରେ ଚାପୁଡ଼ା ବି ଦେଲା ସବୁ ବୁଲିଛି ପଇସା ପାଇଲି ସବୁ ଭୁଲିଛି ଚାପୁଡ଼ା ଜୀବନରେ ମଲା ପର୍ଯ୍ୟନ୍ତ କେବେ ଭୁଲିବିନି ସୁଧ ମୂଳ କଳନ୍ତର ଯେମିତି ନେଇଛି ଇଏ ଦି ଚାପୁଡ଼ା ଚକ୍ରବର୍ତ୍ତୀ ସୁଧ କରି ଫେରେଇ ଦେଲେ ମୋରା ବାଙ୍କ ଟଙ୍କା କମ ସିଧା ବେଶୀ ଢାଳି ଦେଲା ରେ बाबा कोठू आनिली कोन करी से विषय जानिबा तो मो दरकार नै मो टंका आनिछि मो सोचि से विषय जानि तो मोर किछि भी लाभ नै ए शिखा ए नै तो टंका आले नै ए टंका नै गहना किनि हैना देखिलु बहु ए देखो पूर्वरु कोन कहउथुलु मो झियो को लुचिछि बाहाना करी करे पळैछि देखिलु बाबा देखिलु प्रमाण पाइलो तो मो झियो कुआडे जाइथिला
अरे कौन किसी कौन हो ମୁଁ ଗୋଟେ ଭୁଲ କରିଦେଇଛି। भूल कर दे छु अरे ये भूल कर दे छु कौन मां ये भूल कर दे छु ମୁଁ ମା ହବାକୁ ଯାଉଛି। ସେଦିନ ଯୋଉ ଦୁର୍ଭାଗ୍ୟ କହୁଥିଲ ମୁଁ ଠିକ ବୁଝିପାରୁଥିଲି। ଏତେ ଟଙ୍କା ତମକୁ କିଏ ଦବ? କାହିଁକି ଦବ? କେମିତି ଗୋଟେ କୁଶ୍ଚିତ କାମ କରିପାରିଲ? ଏତେ ତଳକୁ ତମେ ଖସି ଯାଇପାରିଲ? ମୋ ପାଖେ ଏବେ ତଳକୁ ଖସି ଯାଇ ପାରେ ନା ସେ ମିଛ କହୁଛି ଥରେ କହିଦେଲ ଅପା ତୁ ଯାହା କହୁଛୁ ମିଛ କହୁଛୁ କେମିତି କହିବି ରେ? କେମିତି ସତଟାକୁ ମୁଁ ମିଛ ବୋଲି କହିବି? ଏମିତି ଗୋଟେ ଖବର ଦବା ଆଗରୁ ତମକୁ ଟିକେ ବିଷ ମିଳିଲାନି, ନଈକି ପୋଖରୀ ମିଳିଲାନି, ଆତ୍ମହତ୍ୟା ନ କରି ବଞ୍ଚିଲ କେମିତି? ବାଧି ଯାଉଛି ନୂଆ ବାଧି ଯାଉଛି। ଯେତେ ଯାହା ହେଲେ ଭଉଣୀ ରାଣୀ ନା, ଆଉ ତମେ ମୁଁ ଆଜି ଠିକ ବୁଝିପାରୁଛି ତମେ ବାହା ନ ହେଇ ଏପର୍ଯ୍ୟନ୍ତ ରହିଥିଲ କାହିଁକି? କୁହ, କାହା ସହିତ ତମେ ପାପ ସମ୍ପର୍କ ରଖି ତାଙ୍କ ଭାଇଙ୍କ ମୁଣ୍ଡକୁ ତଳକୁ କରିଦେଲ? ତାଙ୍କ ମୁହଁରେ ତମେ ଚୂନ କାଳି ବଳିଦେଲ? ଛି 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 ଛି। ଏ ଶିଖା ଆରେ ତମେ ଟିକେ ଚୁପ୍ ରୁହ କାହିଁକି ଚୁପ୍ ରହିବି? ଏବେ ସିନା ତମେ ମୋ ମୁହଁଟାକୁ ବନ୍ଦ କରିଦବ। କଥାଟା ଯେତେବେଳେ ହାତରେ ପଡ଼ି ଦାଣ୍ଡରେ ଗଡ଼ିବ କେତେ ଜଣଙ୍କ ମୁହଁକୁ ତମେ ବନ୍ଦ କରିପାରିବ? ଶିଖା हे असु अरे बहु ऊपर काहे के लागुछु से तो किछि भूल कहूनी एटा मो मुंड को तळी गला हे असु एटा मो मुंड टा को तळो कर देला एटा मो केबे छाडे बेले रे एटा को मो आज मार हे असु ए जगन्नाथ मिश्र मान सम्मान सबु माटी रे मिसेई देला मो मोरे चुला काली बळी देला मते बंचे थाउ थाउ मारी देला ए असु से दिन मो बड़ झियाटा रही जाइतिला रे से दिन मो सान झियाटा भी मरी जाइतिला आज मोर बड़ झीटा मरी गला रे तारे अरे कोकई सजक अरे साई भाई को डाकिया ए मो झीटा परा मो साने को जीव सारे जीवन ना मो तुम्हें मो निष्ठ को आनी हाँ हाँ मो निष्ठ এই অলেখর ছোটা দেখো মু আজ পাগল হয়ে গলে এ অসো এই ছোটা ଆମ ଘର ପାଇଁ ବହୁତ କିଛି କରିଥିଲା রে ନିଜେ ନ ଖାଇ ନ ପିଇ ତମ
ତମମାନଙ୍କୁ ଖାଇବାକୁ ଦେଇଥିଲା ନିଜେ ଅଟା ବାଟୁଆ ହୋଇ ତମମାନଙ୍କୁ ପାଠ ପଢେଇଥିଲା ଯଶୁ ତାପରେ ଆମେ କିଛି କରିପାରିଲେନି ରେ କିଛି କରିପାରିଲେନି ହେଲେ ତା ଆତ୍ମାର ସଦ୍ଗତି ପାଇଁ ଆଜି ଆମେ ଈଶ୍ୱରଙ୍କ ପାଖରେ ପ୍ରାର୍ଥନା କରିବା ପ୍ରାର୍ଥନା କରିବା ହେ ଈଶ୍ୱର ମୋ ଝିଅ ପାଇଁ ମୋ ଝିଅର ଆତ୍ମା ସଦ୍ଗତି ହେଉ ମୋ ଝିଅର ଆତ୍ମା ସଦ୍ଗତି ହେଉ ମୋ ଝିଅର ଆତ୍ମା ସଦ୍ଗତି ହେଉ ବାବା ମୁଁ ବଞ୍ଚିଛି ପାଟି କରନା କହୁଛି ଏ ଜଗନ୍ନାଥ ମିଶ୍ର ମୁଁ ଜାଣିଛି ଆଜି ଦୁନିଆରେ ଯୋଉ ଝିଅମାନେ ବାହା ହୋଇଯାଆନ୍ତି ସେମାନେ ତା ବାପାଙ୍କୁ ଜିଅନ୍ତା ପିଣ୍ଡ ଦିଅନ୍ତି କିନ୍ତୁ ମୁଁ ଆଜି ମୋ ଝିଅର ଜିଅନ୍ତା ପିଣ୍ଡ ଦେବି अरे मोर आज मान सम्मान चलीगला एटार मु तार बापा नुहे कि मु तार केते कौन केते भरोसा करी केते विश्वास करी शेषरे भी तू भी ठकी देलु तो आज ठाऊ ए घर दरजा तो सबुदिन बंद हो गला तो मोर आज तारो दियो से मु तोर बापा नुहे मु तोर बापा তুমি এমিতি গোটে লগ্ନରେ জন্ম হেলা যে তোমা বাপা তোমাকে জিয়তা শুদ্ধি হই পড়ি এই আখির লুহ গড়ি কাই কেটি কাঁদুছ মো মনে এ ঘরে পড়ি রইছ এমিতি ঘটনা যদি মোর সহিত ঘটি থাকা তাহলে ফ্যানে রস্তি লগাই মো আত্মহত্যা করে দেই থাকি ପରିସ୍ଥିତିରେ ପଡି ମିଛ କହୁଛୁ ନା ମୁଁ ତ ଆଖି ଦେଖି ଠିକ ଅନୁମାନ କରିପାରିଛି ଲୋ ତୁ ଏ ପରିସ୍ଥିତିରେ ମିଛ କହୁଛୁ କାହିଁକି ବାରମ୍ବାର ଗୋଟିଏ କଥା କହୁଛୁ ମୁଁ ତ କହୁଛି ମୁଁ ଯାହା କହିଛି ସବୁ ସତ କହୁଛି ଅପା ଆରେ ତୁ ମତେ ବହୁତ ଭଲ ପାଉନା ଏ ଅପା ମୋ ଆଖିରୁ ଲୁହ ଝରିଲେ ଆଲୋ ତୋ ଛାତିରୁ ଲହୁ ଝରେ ନା ମୋ ପାଦରେ କଣ୍ଟା ଫୁଟି ଗଲେ ତତେ ବହୁତ ଆଘାତ ଲାଗେ ନା ଆଲୋ ମୋ ଦେହରେ ଧୂଳି ଧୂଳି ଗଲେ ତୋ ଉପରେ ପହାଡ଼ ପଡ଼ିଗଲା ପରି ଲାଗେ ନା ଅପା ଆଲୋ ସତ କଥାଟା ମତେ କହିବୁନି କହ ଅପା ସତ କହ ଆଲୋ ମତେ ତ ଅଂଶୁରନିଅ କାହିଁକି ରଣ ନିୟମ ପକେଇ ସତ କଥା ଜାଣିବା ପାଇଁ ଚାହୁଁ ଅଂଶୁ ଆରେ ତୁ ଯଦି ରଣ ନିୟମ ପକେଇ ସତ କଥା ଶୁଣିବା ପାଇଁ ଚାହୁଁଛୁ ତାହେଲେ ତତେ ଅପର ନିୟମ ମୁଁ ତତେ ଯାହା କହିବି ତୋ ବାପାଙ୍କ ପାଖରେ କିଛି ବି କହି କେବଳ ଏତିକି ଜାଣିଥା ତୋ ବାପା ଗଙ୍ଗାଜଳ ପରି ପବିତ୍ର ଫୁଲ ପରି ନିଷ୍ପାପ ତାହେଲେ ମିଛ ନାଟକ କରୁଥିଲୁ କାହିଁକି
नाटक न करथिले घर मो जाई पारि न तांती रे अप्पा मु चाहुतिली बापा मते घृणा करो मते घृणा करी ए घर पड़े अप्पा अलो तू घर छाड़ी जानी लो अप्पा तोते छाड़ी मु कोन बच्ची मारी आ तू कोन भाबिछु तते छाड़ी मु बच्ची पारी ए असु अप्पा अरे भगड़ा मो छुआड़े गले जोठी रोइले सब बळे मोर एया कि तते खोजी बरे बाबा तते खोजी मते ए घर छड़ी मो जुआड़े गले मते रात्रि निंद होबनी रे तो मानको कथा बने सब बळे मु कांदे ए कादे कादे जते बळे आपे थकी पड़िबो ना तते बळे आपे आपे दिनटा भोग हे अलो तू घर छाड़ी जाउछु काहे की मु जदि घर छाड़ी न जेबी तले जनक पाखरे मु मिछई दे जेबी हे असु अप्पा आज ठारो बापा घर दायित्व न एक समय रे खाई ए शिखटा सहित जमा भी जागी पड़ी के झगड़ा करी पड़ी ताई कि ना आज ठारो ए घरटा तते लागे अप्पा मते आउ पछरु डाके ना रे असु ए तते अपार नियम नहीं चलो ना अलो चली जा तो मु तो तार पछुरु जमा डाकी एले अप्पा तू ए घरु गला बेले गोटे जिनिस मागी भी दबु तो बाबा खरे आउ कोन अछि जे से तते दो बहुत किछि अछि लो अरे नहीं जा लो अप्पा तो परो तरकारी रु कंडे मते नहीं तो परो तरकारी कंडे मो पकरे तिले मो भाभी भी मो पकरे अछि नहीं जा लो अप्पा अरे अप्पा तो भाई को ऋण मुक्त करिबा अरे तू का पकड़ पिट्टी है गो ए अप्पा अल्लाह तो मोरे मोड़ी है अल्लाह तो मम्मा हमारा थिला Mother,